ክርን ሰእዮብ። ሰላም ዐለይኩም። ሐይሳም መተንስየት ክርን ሰእዮብ ዮም 10 ዩንዮ ሰነት 2022 ጅምዐት ቱ። ከእግል ዮም ዱሉይ ለሀለ አክባር እግል እቅረአልኩም ክሰልፍ አርእስ አክባር። መነዘመት ዓፍየት እዲነ ጠለብ ኤረትርዪን ሰብ ምህነት ዓፍየት በሊስ ሀበት። መዛህራት ሸዐብ ሱዳን ለአተላለ ሀላ። ወኪል ሩስያ እት ምጅልስ አምን እብ እዴ ኖሱ ምን እጅትማዕ ፈግረ። ለአቤ አርእስ አክባር ሰመ ጸንሐኩም፣ ተፋሲሉ ልተላሌ እግልኩም። መነዘመት ዓፍየት እዲነ ጠለብ ኤረትርዪን ሰብ ምህነት ዓፍየት በሊስ ሀበት። እተ ሐልፈ ወሬሕ የናይር ናይ እለ ሰነት ጎነ እት ልጁእ ለነብሮ ኤረትርዪን ሰብ ምህነት ዓፍየት ለመነዘመት እት ኤረትርያ ፍዲት ኮቫክስ እግል ትትሀየብ ጅህድ እግል ትውዴ ወዲብ መሳክል ለነብሮ ኤረትርዪን ላጅኢን እህትማም እግል ልትሀየቦ ጠለብ ቅዱማም ክም ዐለው ልትአመር። ለበሊስ ለለአከ ሙዲር መነዘመት ዓፍየት እዲነ ዶክቶር ቴድሮስ አድሐኖም፣ ለኤረትርዪን ሰብ ምህነት ዓፍየት ለነስአወ መባደረት እንዴ ሐመደ፣ ለመነዘመት ኤረትርያ ምን በርናምጅ ኮቫክስ እግል ትትነፈዕ ዲበ ከሶም ጀሃት ክል ዶል ጠለብ ምንመ ቀደመት፣ እስክ እለ በሊስ ኢጃቢ ክም ኢተሀየበት አከደ። መትነፍዖት በርናምጅ ኮቫክስ እብ ምራድ ናይ አይ ደውለት ሰበት ቱ፣ ለዲብ ኤረትርያ ለሀለ ሕክም ምን መነዘመት ዓፍየት እዲነ ለትቀደመ እቱ ጠለብ እስክ አዜ ክም ትጋረፈዩ ዶክቶር ቴድሮስ አትዐገበ። ኤረትርያ ፍዲት ሐቆ ጠልበት፣ እት በርናምጅ ኮቫክስ እብ አውለውየት እግል ትትመም ለህሌት እለ ካፍየት ፍዲት ኮቪድ 19 ክምተ እንዴ ሐበረ፣ ሙዲር ዓፍየት እዲነ፣ ለበርናምጅ ለልትነፈዐ እቡ ድወል ናይ ረዪም ወቅሩብ መቅደረት እርኩበን ክም ሀላ አፍሀመ። ኤረትርያ እበ ሓክም እተ ለሀለ ሐሽም ሸዕብየት እስክ እለ ምን ለገብአ ለገብአ ፍዲት ኮቪድ 19 ማንዐት ሰበት ህሌት፣ ክል ዶል እት ትሻቀል መነዘመት ዓፍየት እዲነ እት ወሬሕ ማዮ ሕብርት ዐለት። ለመነዘመት ዓለምየት እተ መደት ለሀ ለአፍገረቱ ሸሬሕ፣ እብ ሰበብ ሕዳን ፍዲት ወሐዋኒት እዳረት ዓፍየት፣ አስሐበቦት ናይለ ቫይረስ እት ብዝሓት ድወል አፍሪቅያ ለእንተሽር ክም ሀላ እንዴ አትፋቀደት፣ ለእስክ አዜ ምን ፍዲት ሕሩም ለሀለ ሸዐብ ኤረትርያ ክም ሻቀለያ አትፋቀደት። ሐሽም ሸዕብየት ለገብአት ትግበእ ፍዲት እግል ኢትትሀየብ ማንዐት ለህሌት ኤረትርያ፣ ዝያድ ብዕድ ሕኩማት ወመአሰሳት እዲነ እት መዳፍዐት ናይለ ሕማም ለተዐወተ ክም ህለያ ነፍሱ ክም ቃሽሽ ክም ዐለ፣ ለዲብ እርድ ለህሌት ሓለት ላኪን ዐክስ ናይለ ሐሽም ሸዕብየት ለልብለ ክምተ ልትሀደግ። ብዝሐ ናይለ እብ ኮቪድ 19 ለትጸበጠው ወለሞተው ዝያድ ሐሽም ሸዕብየት ለነሽሮም ክምቱ፣ ውዛረት ዓፍየት ምነ ለመልጨት ሐብሬ ተአፍህም። ሐሽም ሸዕብየት ለዲብ ኩለ እዲነ እግል ተህየብ ቅርርት ለህሌት ፍዲት ኮቪድ 19 እግል ለአድምን ለአንበተ እብ ኮቫክስ ለልትአመር በርናምጅ ዓፍየት እዲነ ለኢትከበተት ምን ድወል አፍሪቅያ ህተ ሌጠ ክምተ ልትአመር። መርከዝ መራቀበት ወመዳፈዐት ለለዐዴ አምራድ አፍሪቅያ በህለት ሲዲሲ፣ ኤረትርያ ምን በርናምጅ ኮቫክስ እግል ትትነፈዕ ክል ዶል ጠለብ ምነ ቀደመተ ክም ጸንሐ፣ ሸዕብየት ላኪን እሊ ጠለብ እሊ ክም ኢትከበተቱ ልትአመር። መነዘመት ሰሐት ዓለምያ መደረት ኮቪድ 19 አስክ ደነግብ ሰነት 2022 እግል ተአተላሌ ክምተ እንዴ ትሸሬሕ፣ ሸዕብየት ለገብአት ትግበእ ፍዲት እት ኤረትርያ እግል ኢትትሀየብ ማኔዕ ለህሌት እቡ ሰበብ፣ እግል ሸዐብ ኤረትርያ እብ ሐርብ ወአምራድ እግል ተአፍንዩ ብግስት ክም ህሌት ለልአክድ ቱ። መዛሀራት ሱዳን ሐቆለ ፍርድት ለዐለት ሓለት ጠዋሪ አክተመት፣ ዝያድ ልተላሌ ክም ሀላ ወዲብ ዮም 6 ዩንዮ እት እምዱርማን ለዐለት መዛሀረት ዲባ፣ አንፋር አምን ውሮት ምን ሙተዛሂሪን እብ ርሳስ ክም ቀትለው ተአመረ። ሕኩመት እንትቃልየት ሱዳን፣ ለእግል መደት ሰብዕ ወሬሕ ፋርደተ ለዐለት ሓለት ጠዋሪ፣ ምን አብጠረት እስክ እለ፣ ክልኦት ሙተዛሂሪን ቅቱላም ክም ህለው እንዴ አሸረት ልጅነት መርከዝየት አልአጥባእ ሱዳን፣ ለምን ኦክቶበር ሰነት 2021 ልተላሌ ለህለ መዛህራት ሸዐብ ዲቡ፣ እስክ እለ 100 ነፈር ቅቱላም ክም ህለው አከደት። ጀነራል ዐብደልፈታሕ አልቡርሃን፣ ቀደም ሰብዕ ወሬሕ ዲብ ሕኩመት ሽራከት መደኒን ወዐሳክር እንቅላብ ዐስከሪ ሐቆለ ወደ፣ ሓለት አምን ሱዳን እግል ትትሐሰን ዲበ ሐልፈ ወሬሕ አብሪል ገለድ አቲ ክም ዐለ ወቀደም ሳምን ሓለት ጠዋሪ እንዴ ረፍዐ፣ ብዝሓም ስያሲይን ምን ስጅን ክም አፍገረ ልትአመር። እሊ ኩሉ እስልሓት እት ገብእ ላኪን፣ ብዝሓም ቅዋት ስያሰት እሊ ገብእ ለሀላ ተሕሲናት ክም ኢትከበተው፣ አስክ ሕኩመት መደንየት ትትአሰስ፣ ሸዐብ መዛህራቱ እግል ለአተላሌ ተውዕየት ወዱ ክም ህለው ልትሀደግ። ሐቆ ንዛም አልበሺር ለትአሰሰት ሕኩመት መትዐደይት ዐሳክር ወመደንይን፣ ሐቆለ ልተላሌ ለዐለ አከይ መቅሬሕ ዮም 25 ኦክቶበር ሰነት 2021፣ ካልእ ዶል እንቅላብ ክም ገብአ፣ ወለ እብ ጀነራል ዐብደልፈታሕ አልቡርሃን ትትቀወድ ለህሌት ዐስከርየት ስልጠት እግል ትምለክ ከድም ክም ህሌት ዐገብ ቀርብ እተ። ሐቆለ ምን ሐዲስ ለገብአ እንቅላብ ዐስከሪ ሱዳንይን፣ እት ሸዋሬዕ እንዴ ፈግረው ድድለ እንቅላብ መዛሀራት ወዱ ወእብ ዲሞቅራጥየት ጣልቦ ክም ህለው፣ ወለ እንቅላብ ቀወዶ ለህለው እት መሕከመት እግል ልትቀደሞ እት ልብሎ፣ ሙተዛሂሪን እብ ዐሳክር ገብእ ለህላ ተሕሲናት ዲቡ ተእሲር እግል ኢሊደው ልትፈረህ ሀላ። ረኢስ ምጅልስ እትሓድ አውሮበ እት እጅትማዕ ምጅልስ አምን ሩስያ፣ እግለ እት ገበይ ዐቦት ለልትረከበ ድቡራት ድወል እት መዔሸተን እብ ሚሳይል ተአትፋርህ ህሌት ለትብል ዐገብ ክም ቀደመ፣ ወኪል ሩስያ ምን እጅትማዕ ክም ፈግረ ተአመረ። ረኢስ ምጅልስ እትሓድ አውሮበ ቻርለስ ሚሸል፣ ሩስያ እብ ዓኒ ምሽክለት መጃዓት ዐለምነ እግል ትትኬለም ከድም ክም ህሌት ሸርሐ። ወኪል ሩስያ እት ምጅልስ አምን እለ ሸክወት እለ አማን ኢኮን እንዴ ቤለ ሐቆለ ዓረደ፣ እንዴ ሐርቀ ምነ እጅትማዕ ኖሱ ክም ፈግረ ተአመረ። ሩስያ እት ሚናት ኦክራንያ ለዐለ ሚልዮናት ጠን መዋድ ቅዛ ካርዐት ክም ህሌት እንዴ ሸኬ፣ ርኢስ ምጅልስ እትሓድ አውሮበ ለዲብ ረአስ ኦክራንያ ወድዩ ለህሌት ወራር እቡ ደክል ሐርስ ኦክራንያ አርድ አልሓይጥ ዛብጥ ክም ሀላ ሐበረ። ወኪል ሩስያ እት ምጅልስ አምን እግል ሰሐፊይን እተ ሀበዩ ሸሬሕ፣ እብ ርኢስ ምጅልስ እትሓድ አውሮበ እት ረአስ ሩስያ ለቀርበ አትካፍኦት ክምቱ እንዴ አሸረ፣ ድወል ቀርብ እት ፍንጌ እት ተጠውር ለህለየ ድወል ወደውለት ሩስያ ገብእ ለሀለ ዕላቃት እግል ለአክያ ከድመ ክም ህለየ ሐበረ። እተ ሐልፈት ሳምን ርኢስ ፑቲን፣ እግል ናይ እለ መርሐለት አሚን ዓም እትሓድ አፍሪቅያ ርኢስ ሰኔጋል ማኪ ሳልን ወአሚን ዓም መፈወድየት እትሓድ አፍሪቅያ ሙሰ ፈኪ እንዴ አምሐበረ፣ እብ ሰበብላ ሩስያ ሰበብ መጃዓት አፍሪቃ ጋብአት ህሌት እንዴ ትበሀለ፣ እብ ድወል ቀርብ ልትነሸር ለሀለ ደዓያት እቱ ተውዴሕ ሃይብ ክም ዐለ ልትአመር። ዴሽ ሩስያ፣ 20 ምን ምእት ምን አርድ ኦክራንያ ጻብጥ ክም ሀላ እተ ልትሀደግ እቱ ለሀለ ወቅት፣ መራክብ ሐርብ ሩስያ ለበዝሐ ክፋል በሐር ጸላም ካርዓት ክም ህለያ፣ ወለ እብ ሚናት ኦክራንያ ለትገብእ ሐረከት ለአናቅፍ ክም ሀላ እንዴ ልትሐበር ጻንሕ ቱ። ሩስያ ላኪን፣ ምን ሚናት ኡክራንያ እስክ ሚናታ ወሐቆ እስክ አፍሪቅያ ለገይስ መዋድ ቅዛ ወብዕድ፣ እብ ሰበብላ እት ጸላም በሐር ድፉን ለሀላ መፈጀራት ወእብ ሰበብ መኔዕ እቅትሳድ ድወል ቀርብ እት ረአስ ሩስያ ክሩዕ ክም ሀላ ተአትዐግብ። ሩስያ ፍሩድ እተ ለሀለ መኔዕ እቅትሳድ ምን ልትረፈዕ ምነ፣ ወራታት ሚናት ኡክራንያ ክም ኢተአናቅፍቱ ልትሀጌ። አሚን ዓም እትሓድ አፍሪቅያ ርኢስ ማኪ ሳል፣ ምስል ርኢስ ፑቲን እንዴ አምሐበረ እተ ሀበዩ ሸሬሕ፣ እት ረአስ ሩስያ ፍሩድ ለሀለ መኔዕ ምን ልትረፈዕ፣ ለእስክ አፍሪቅያ ለገይስ እክል እግል ልትከረዕ ክም ኢኮን፣ ፑቲን ገለድ ክም አተ እሉ ሐበረ። ለአርበዕ ወሬሕ እድውር ለሀላ ሐርብ ሩስያ ወኦክራንያ፣ ውቱ ሰብበ ለሀለ መጃዓት ድወል አፍሪቅያ ዝያድ ለገብአ ድወል መደረት ዕሪት እበን ክም ህሌት ልትአመር። ሐይሳም መተንስየት ክርን ሰእዮብ እግል ዮም ዱሉይ ለዐለ አክባር ዲብ እለ ታምም ሀላ። ምስል ክርን ሰእዮብ ትልሌኩም ሐይሳም መተንስየትና፣ ዮም ክልኦት መውዱዕ እንዴ ጸበጥናህ ማጽአምኩም ህሌና። አወላይ መምጽእነ፣ መረቅሊት ከአቱ ብሩድ ለመስሉ እት ሐንቴ ለትብል አርእስ ለአዳሌት ዘዐት ሰእዮብ። ካልኣይ መውዱዕነ፣ ሓለት መዓህድ አልእስላምየ ወካሰተን መዓህድ ከረን ቀደም ሕርየት ወአዜ፣ ምስል ጣልብ ናይለ መዓህድ ለዐላ እስታዝ አሕመድ ፋይድ ለገብአት መቃበለት ሳልሳይ ወደንጎበ ክፋል። መታብዐትኩም ወመሻረከትኩም ዲብ እንሴ። እበ አወላይ መውዱዕነ እግል ነንብት፣ ዘዐት ሰእዮብ። መረቅሊት ከአቱ ብሩድ ለመስሉ። ሰውረት ኤረትርያ እት መደት ሐርብ ብሩድ ሰበት ወለደት፣ ለትትጋለብ ለዐለት ስያሰት እዲነ እብ መስለሐት ትትዋለ ዐለት። እብሊ ቱ፣ ላመ እብ ስያሰታት ክልኤ ክፍልት ለዐለት እዲነ፣ እት ሰዳይት ሰውረት ኤረትርያ ክምሰል በጽሐት፣ እት ሐቴ ንቅጠት አተፈቀት። እሊ ህዬ፣ መስለሐተ ወእስትራትጅያተ እንዴ ረኤት፣ ሸዐብ ኤረትርያ ሕርየት ምንመ ለአስታህል፣ ምን አጅል መስለሐትና እት ኢትዮጵያ ንቅረኑ እት ትብል እብ ዋድሕ ተሃጌት። እብሊ ቱ ህዬ ሰውረት ኤረትርያ ለተርፈ እለ ዎሮት ክያር፣ እት ዔጻት ሸዐብ እግል ተአተንክብ ወደማን እግለ እግል ትውዴ ሐሬት። እት ዳክል ኤረትርያ ለዐለ ሸዐብ ኤረትርያ፣ ምን አጅል ሕርየት እብ ደሙ ወአዕጭሙ እንዴ ትበረዐ፣ እብ ልብ ናሴሕ ሰውረት ከድመ ወወጠነ ሐረረ። ለዲብ ልጁእ ነብር ለዐለ መዋጥን፣ አምበል ለአስክ ሰውረት ሳርሖም ለዐለ ውላዱ፣ መስደር ርዝቅ እንዴ ገብአ፣ ሰውረት ረፍዐ። እሊ ኩሉ ለትደፈዐ ዐውል እብ ሕርየት ወዲሞቅራጥየት፣ እብ ፌቱ ሕሽመት አድሕድ ረአሱ እንዴ አሽነነ ለነብር እተ ኤረትርያ እግል ልርከብ ቱ። ሸዐብ ኤረትርያ ላኪን፣ ክም ትምኔቱ ኢረክበ ወፈኩ ኢትፈደ ሌጠ እንዴ ኢገብእ፣ ምን ዘበን እስትዕማር ለተአኬ፣ እብ ለትኬለመት ሓለት፣ ሞት፣ ስጅን፣ ልጁእ ወመሻዕታር ገብአ ፈኩ። ለናይ በዲር ጀብህት ሸዕብየት ወናይ ዮም ጀብህት ሸዕብየት እግል ዲሞቅራጥየት ወዐዳለት፣ እስትሽሃድ፣ አየዶት ወመሰባል ሸዐብ ዲብ ሽቅል አመት ወመንባሃ ቀየረቱ። ሸዐብ ለትበህለቱ ለወዴ ወለጣዬ እት ኢኮን፣ ህግያሁ ወጎማቱ ዐቢ ወለላባ ገብአ። ክመ ምን ደቃምት መጋርደ ለትትበህል፣ ምን ሕክም ዎሮት ሕዝብ ጀብህት ሸዕብየት፣ ዲብ ሕክም ጃኢር ዲክታቶር ትከረ። እሊ ደውለት እብ ተማመ እት መአሰሳት ዎሮት እናስ ጃኢር ብዱለ ለሀለ ሕክም ሸዕብየት፣ ደውለት እብ ተማመ እድምነት ቅዩረ ሀላ። እምበል ሸክ፣ አምዕሉ ክም ተመት፣ ኩሉ እግል ሀለዮት እሊ ሕክም ዛልም ከድም ለሀላ፣ እት ቀደም ፍርድ ክም ቀርብ አኪድ ቱ። ዝያድ ኩሉ ህዬ፣ እት መደት እስትዕማር አቶብያ ልግበእ አው እት መደት ሕክም ሸዕብየት ኤረትርያ፣ ናር አልጅሒም እንዴ ገብአት እቶም ለለጅአው፣ ዲብ ድወል ዲሞቅራጥየት ወዐድል እንዴ ነብሮ፣ ሕኩመትነ ወስያደት ወጠንነ እንዴ ቤለው፣ እብ ደም ወለሀበት ናይላ እት ዳክል ኤረትርያ እግል ዝያድ 30 ሰነት እብ እስትዕማር ውላድ ዐድ ልትዐዘብ ለዐለ ሸዐብ ኤረትርያ ልተልሀው ለህለው ቶም። እሎም መብዝሖም እት መደት እስትዕማር አቶብያ እንዴ ለጀአው፣ እብ ማል ሕልቅሞም ባጽሓም ለህለው፣ ዐዶም እት መጃዐት ወድብር ሽምት እት ህሌት፣ ህቶም ጽጉባም ዲብ እንቶም ለነብሮ፣ እበ እሉ ረክበው ማል እግል ልስከኖ እቱ ለኢቀድሮ እግል ስሜት ወፋሽ ሌጠ አብያት ለበነው፣ ለዲብ ኤረትርያ ሐሽም ሸዕብየት ለአቅርሐየ እሳት ምን ቅሩብ ወምን ረዪም ለኢተዐሬ ቦም፣ መብዝሖም ክልኤ ጅንስየት ወጀዋዝ ሰፈር ለሓምላም እት አምዕል እኪት እግል ኖሶም ወአፍረዐቶም ጽላል ወመጽሀይ እዱሉያም ለህለው ቶም። እግል መሰል፣ እት ሰነት 1998 ሐርብ አቶብያ ክም አንበታ ወወያኔ መጣር አስመረ እግል ተአንድድ ክም ጀረበት፣ ለዲብ ዳክል ኤረትርያ ለዐለው ምኖም፣ ለምን ድወል ብዕድ ሓምላም ለዐለው ጀዋዛት እንዴ ጸብጠው፣ እግል እለ ዮም ሕኩመትነ ወስያደትነ ልቡለን ለህለው እንዴ ሐድገው ለሀርበው ቶም። ሓለት ስያሰት ወእጅትማዕየት ኤረትርያ ምን አኬት ወትለትኬለመት ገይስ ክምሰል ረአዋ፣ ቀደም አዳም ሐዎም ወሐዋቶም ወኩሉ ሰብ ጅልደቶም ምን ኤረትርያ ለአፍገረው፣ ወእስክ ዮምመ እብ ረሽወት ሐዎም ወሐዋቶም እብ መጣር አስመረ አዳሞም እንዴ አትሀረበው፣ ኤረትርያ ምን ቅባል ለአትቃሙተ ለህለው ቶም። እግል መሰል ወእስባታት ምን እንርኤ፣ ውላድኩም ምን ኤረትርያ ተአትሀርቦ ህሌኩም እንዴ ትበህለው፣ ለቀደም እለ እግል ሕርየት ወስያደት ወጠን ውላዶም ለትፈንተው ዋልዴን፣ ወልዱ ለአተህረበ 50,000 ናቅፋ ለትፈዐው እግል ትሰጀኖ ቱ ዶል ትበህለው፣ ለመሳኪን ሐተ ለእሎም ልትሰጀኖ እት ህለው፣ ለእት ካርጅ እንዴ ገብአው፣ ሕኩመትነ ወስያደትነ ልብሎ ለህለው እግል ዋልዴኖም፣ እተ ዶሎም 50,000 ናቅፈ እንዴ ዳፍዐው እሎም፣ ምን ዐዛብ ጃእር ሕክም ሸዕብየት አንገፈዎም። ወሓግል ሐተ ለአለቡ፣ ወዲብ መደት እኪት ወስድት እግል ኤረትርያ ህሌኮ እግልኪ ለቤላ፣ እት ስጅን ዐዛብ ልርኤ ዐላ። እሎም ዲበ ነብሮ እት ድወል ክም ምራዶም እግል ልትሃገው ወእግል ለአስምዖ እት ቀድሮ፣ ህግየ አማን ወሐቅ ምነ እንዴ አዝመው፣ ምስል ሸዕብየት ለአጣቆ ወእግል ህግያሁ እግል ትሰመዕ ኢኮን፣ እት ድፍዓት እንዴ ገብአ እጃዘት ለትከልአ፣ ዋልዴኑ ውላዱ እግል ልርኤ በክት ራክብ ለኢሀላ፣ ሰኒ ህሌከ ምን ልቡሉ፣ ወህቶም ምነ ነብሮ እቱ ድወል እግል እጃዘት ዶል መጽኦ፣ እግል ኤረትርያ ምን ሽማል እስክ ጅኑብ ወምን ሸርቅ እስክ ቀርብ ክም ምራዶም ለገይሶ፣ እግላ ዲብ ዳክል ኤረትርያ እግል ልትሐረክ ምኑዕ ለሀላ ሻንን እንተ እንዴ ቤለው ምን ለሐልሉ ምን ግልእመኖም። እግል ኤረትርያ ምን ቅብላት ሌጠ ለለአሙራ፣ እት ሰነት ሐቴ ዶል እግል ዝያረት እንዴ መጸው፣ መዳይን ከርሀበት አለቡ ክም ጸንሐዮም፣ እጃዘቶም እንዴ ኢለአተሞ ለለአቀብሎ፣ ሸዕብየት እግል ለአርዱ፣ እት ወሳይል እዕላም እንዴ ፈግረው፣ ኤረትርያነ ትትዐመር ወትትጠወር ህሌት ምን ልብሎ፣ ምን ሰምዖም ገብእ? እት መናሰባት ሐሽም ሸዕብየት፣ ልባስ ናይላ እት ወጠነን ለሰጀነያ ወምክራየን ቅዊት ለህሌት ቆምያት እንዴ ለብሰው ለሰስዖ ወበርጆ ለህለው፣ እምበል ጅልድ ኢጅልድከ እት አሾክ ሰሐቡ እሚ እግል ልትወሰፎ? እተ እብ ልጁእ ለነብሮ እቱ ድወል፣ ክም ምራዶም እት መናብር መጃልስ ወእዳራት ሕኩማት ለልሐሩ ወለልትሐረው፣ እግለ ደሙ ወአጭሙት ኤረትርያ ለከዐ ወለደፍነ፣ እግል ዝያድ 30 ሰነት እግል ልሕሬ ወልትሐሬ በክት ለኢረክበ ሸዕብ ኤረትርያ፣ መንባሆም እግል ለአርዱ ደስቱር ኢለትሐዜከ ምን ልቡሉ፣ ምነ ቄትላይ ወዛልም ዲክታቶር ምትፈንትዮም፣ ምን ሐቁ ንኢሽ ምን ነቅስ ምኑ፣ እበ ለነብር እተ ደውለት ለረክበን ሕርየት ወዐዳለት እምበል ፍሬ ሐቁ ዲብ ጣልብ፣ እግላ እምበል መረተብ ወዕርፍ እግል ዐስሮታት ሰኖታት ለከድመ ምን አጅል ኤረትርያ መቅጠን ውዴ ምን ልቡሉ፣ ዲብ ሚ ልትሐሰብ? እብ ህግየ ብትክት እት ካርጅ እንዴ ገብአው፣ ለገበይ በዳ እንዴ ጸብጠት ገይስ ለህሌት ሸዕብየት ለለአይዶ፣ ኩሎም እት ካርጅ መስከብ ለአጥፍሐው ቶም። እት እቅትሳድ ወስያሰት ጣፍሐት መንበረት ለነብሮ፣ እብ አንጻሮም ሖጸ እግል ልቀርጥጦ ለልተምነው ወመጽአት ኤረትርዪን ሐቴ ለኢትመስል እቶም እንሳንየት ለነቅሰት ምኖም መክሉቅ ቶም። አምዕል ዛልም ወዝልም ምን መሸንገል ኤረትርያ ወሰብአ ልትገልጸጾ፣ እግል ልትገለቦ ሐቴ ኢተሐይሎም። ምን ሐቅ ወዐዳለት እግል ልህረቦ ላኪን፣ ኩሉ ረአሱ ኢቀድሮ። እግልሚ፣ ዝልም እንዴ ልርኡ፣ ምስል ዛልም ሰበት በጥረው። ሓይሳም መተንስየትና፣ መረቅ ለኢትከዐት ቱ ብሩድ ለመስሉ፣ እት ሐንቴ ለትብል አርእስ ዱሊት ለዐለት ዘአሰዮብ ጠለት ሰመ ጸንሐኩም ወዲብላ ታመት ህሌት። መርሐባ ብኩም ሐይሳም መተንስየት ክርን ሰእዮብ። ዲበ ሐልፈት ሳምን ሓለት መዓህድ ዲብ ኤረትርያ ዓመተን፣ አልመዓህድ አልእስላሚያ፣ ወካሰተን ዲብ መዲነት ከረን ሐቆ ሸዕብየት ዐድ አቴት። ማ ዐለት፣ ኡስታዝ አሕመድ መሐመድ ኑር ፋይድ ሓኪ ግነ ዐለ አው ሻርሕ ግነ ዐለ። ዲብ እሊ ሳልሳይ ወናይ ደንጎበ ክፋል፣ አዜ ሄኒ ዶር ናይነ ሚ ቱ? ምስላ፣ አዜ ሚ ልታኬነ ሀለ? የምክን ሕቁቅ ሀላ፣ ወአድንያ ኩለ እብ ቀዋኒን ቱ ለትገይስ። ፈእሊ ቀዋኒን እሊ እግል ንጠብቅ ሚ ልታኬነ ሀላ? ክሱሰን ምነ ናሽጢን ወምነ ምተዐልሚን ወምነ ሕቁቅይን። ፈኡስታዝ አሕመድ፣ አዜ ሚ ልታኬነ ሀላ? እሊ ሐቆ ኩሉ እሊ ጀራይም ጀረ ዲብ ኤረትርያ፣ አዳም ሸረዳ ወኩሉ፣ ወዮምየን ጀሪመት ረአስ ጀሪመት። ፈሚ ልታኬነ ሀላ አዜ? አወል ሺ፣ አስክ ለህይ እንዴ እንገይስ፣ ዮም አልሙዕተቀል አልኤሪትሪ ለአሰሰው ወለሐረከው ውላድ ሙዕተቀሊን ወእግሎም እግል ልስደው ለበገሰው፣ አወል ሺ እግሎም ሐምደ እግል አብጽሕ እፈቴ። ረቢ ልባርኮም፣ ያኒ ሐረከውነ ወሐረከው፣ ደሚርነ ለሳክብ ዐለ ሐረከው ዲብነ። ፈባረከላሁ ፊሆም። ዲ እለ አወል ሓጀት ተ። ካልእ ሓጀት፣ እሎም ውላድለ ዲብ ስጁን ኢሳያስ ለህለው ኤሪትሪይን ምን ክል አካን መዓህድ ልግበእ ወገይር መዓህድ፣ ሐተ ከዋድር ሸዕብየት መ ልግበእ እሎም በዲር ምስሉ መዓህድ ለአስረ ዐለው፣ አዜ መዓህድ ለአስረ ለዐለው፣ አዜ ቱመ አስር፣ ህቶመ አስረዮም ኢኮን። ፈህቶመ ምን ገብኦ ኩሎም ዲብ እሊ ወቅት እሊ ሐቅ ቦም። ወለሐቆም ዲብ ዐለ አሳስ እድንያይ ቃኑን ዐለም እግል ልትዐቀብ እግሎም ዋጅብ ቱ። ወለሐቅ የኒ አወል ሸይ እብ ቃኑን ምን ጸበጠው እግል ልትአመር፣ አይ ሀለው እግል ልትአመር አወል ሸይ፣ ወሐር እብ ቃኑን ምን ጸበጠው እግል ልትአመር፣ ወሐር እብ ሚ እግል ልትሓከሞ፣ ወሐር እብ ሚ ተሓከሞ፣ ኩል እሊ ሐንተ ቃኑን እግል ልግበእ ሐቆም ቱ፣ ኩል ዓለም ለልአምን እቡ ሐቅ ቱ እሊ። ፈእሊ እግል ነአስብት ለሙጅተማዕ ናይነ ዲብ ከደን ለሀለ ብዛት ዲብ እሊ ወቅት እሊ፣ ክምሰል ቀድየቱ አሳስየት እንዴ ወደ እግል ልንስኡ ለቡ መውዱዕ ትመስለና አነ። ወእሊ የኒ እብ ጅሁድ አፍራድ እግል ልግበእ ኢቀድርኒ። ጅሁድ አፍራድ በርዶ ለአስር ለልዕልም፣ ያኒ ጅሁድ አፍራድ በርዶ ለአስር። ኦሮት ምን ውላድ ሙዕተቀሊን ዲብ መሓክም ደውልየት ቀድየት እግል ልርፈዕ ቀድር ወእግል ለሐርር ቀድር ለመውዱዕ። ላኪን ዝያደ ሒለት ለልሀይቡ ወዝያደ ቅወት ለልሀይቡ ለመሽሩዕ ኩሎም እሎም ኡሰር አው ዕያለ ሕርየቶም ሱሉባም ለህለው ሰብ ሰነይትነ ወፈተሽነ ዕያሎም እግል ልትሐረኮ ወንሕነ ግራሆም እግል ንትሐረክ ዋጅብ ቱ። ወእሊ ህዬኒ ንሕነ ርሕነ እንዴ ነዘምና፣ ቃኑን ዐለም ሚ መስል እንዴ አመርነ፣ ወአግቡዩ ወስለሉ ሚ መስል እንዴ ረኤነ፣ ኩለነ እብ ሐቴ ሶት እግል ንትሐረክ ብነ ዲብ እሊ ወቅት እሊ። እሊ ንዛም አው እሊ ሕክም ዲብ ኤረትርየ ለሀላ፣ እምበል እብ ቅወት ቃኑን፣ ቃኑን ደውሊ እግል ልስመዕ ኢኮኒኒ። ለአኑ ንሕነ በኬነ፣ ስኒን በኬነ ወሐቴ ወዴናኒ። ወዶል በከ ርሕካቱ ለተቀንዕ እንዲኮኒ፣ ወርሕካቱ ለተሀድእ እንዲኮኒ፣ ሐቅለ በኪ ህሌከ ኢተመጽእኒ። ፈአልምህም ለአጀኒት ለእሱራም እት ክል አካን ለሀለው ሕድ እንዴ ጸብጠው፣ ነአምር ንሕና፣ ያኒ፣ ሚ መንበሮ እንዴ ክም ነብረው ወሚ ጅርበ ክም ረአው ዲብ ሐያቶም፣ ነአምር ወንሕናመ ኩለና ብዱን ፈርዝ ዲብ ሐቆም ክምሰል ግሱራም ሕነ ነአምር። ላኪን፣ አዜ ማሻአላህ ተባረከላህ ዐበው ወበጽሐው፣ ወእንሻአላህ ረበነ ስብሓነ ወተዓላ ልወፍጎም ዲብ ሙስተቅበሎም። ላኪን አዜ ሐቅ አበዎም ወሐቅ እማቶም እግል ለአብልሶ አወል ለልትሐረክ ህቶም ቶም። ህቶም ኢትሐረከው ምን ገብእ ለሽቁል እግል ልግበእ ኢቀድርኒ። እለ አወል ሓጀት ተ። እምበልሆመ ሽቁል ገብእ፣ ለሙነዘመት ዐባይ እንዴ ወዴከ ተሐረከ ምን ገብእ ወወሳይቅ ጀመዕከ ምን ገብእ፣ ላኪን ድምን አልወሳይቅ በርዱ ሸሃዳቶም ተ ለአሳስየት፣ ወብታሊ ህቶም ለውጁዶም አሳሲቱ ወተሐርኮም አሳሲቱ። ፈንሕነ እግል ንድዐሞም እበ ለእንቀድር እት ክል አካን ለህሌነ ብነ። ወህቶም ልጃን እንዴ ወደው እንዴ ተሐረከው ዲብ መሓክም ደውልየ እግል ሸካዊ እግል ልርፍዖ ቦም። ሐቴ ሸክወት ኢኮኒኒ፣ ኩሎም፣ ኩሉ ዋሕድ እብ ጠሪቀቱ ሸክወት እንዴ ገደመ ሐሬታኒ ምስል ሸክወት ሐቴ እግል ኩሎም ለተአክብ ገድሞ፣ ፈኩሉ ምስል ለመለፋት ኩሉ ምስል ልትሐረክ ወደቅጥ እግል ልግበእ ቀድር። ለአኑ ዮም እለ አምዕል፣ ኡስታዝነ ወሙአዝነ ወቃዲነ መሐመድ መራነት 31 ሰነት ዋዲ ሀለ ዲብ ስጅን። 31 ሰነት ዲብ ስጅን ዋዲ ሀለ። ፈእሊ ወከማን አካኑ ኢልትአመር። መሲሩ ኢነአምር። መ ሀለ፣ ከፎ ሀለ፣ ከፎ ዐለ። ንሕነ አልመፍሩድ ሐቅ ብነ እብ ቃኑን፣ ሐተ ነፈር ጀሪመትመ እንዴ ወደ እብ ቃኑን ሐቅ አላ የውምየን ልትርአዩ፣ ወየውምየን ሕቁቁ ከእንሳን ዲበ አካን ለዲበ ሀላ እግል ትትዐቀብ። እሊ አሳሲት ወዐለም ኢረደቡን እለ ሓለት ለሀለ። በስ ንሕነ ሶትነ አስመዕናሁን እግል እሊ ሙአሰሳት። ሰሒሕ ሙአሰሳት ሙሰየሰት ተ ወክእነ አምራም ህሌነ፣ ላኪን ዳኢመን ለደቅጥ፣ ያኒ ክመ ልትበሀል፣ እሊቱ፣ ያኒ ቅወት ወልድ። ወሐተ ዲብ ክል አካን ዲበ ህሌከ፣ አው መሰለን እንተ ዲብ ከነዳ ህሌከ፣ ዲብ ከነዳ ከያናት ሕቁቅየ ዲብ ከነዳ ለህሌት ክትሐረከ ግትቅደር ብከ፣ ዲብ አውስትራልያ ህሌከ ለከያናት ሕቁቅየት ክትሐረከ ግትቅደር ብከ። ወዳ እሊ በርዱ ለደሊል ናዩ ለእግሉ ትገድም ሸሃዳት ናይለ ውላድ ለሙዕተቀሊን ቱ። ወናይለ እስር ለሙዕተቀሊን ቱ። ለአኑ አነ አቡዬ ባዲ ሀላ ዶል ልብል ለነፈር፣ አው አነ እምዬ ባድየት ሀሌት ዶል ልብል ለነፈር፣ አው ክእነ ወክእነ ጀረ እግል ዐጄ ለልብል ክምሰል ለሻብ አሕመዲን ልቡል ዲበ ዮም ሙዕተቀል ዲብ እንዘ ዲብ አልቃሂረ ለዋዲ ዐለ ለቤላየ ክልመት፣ ያኒ አቡሁ ሚ ትወዱ ህሌኩም እንዴ ቤለት እግል አብ ዕያለ እግል ተአንግፍ ምን ሓወለት ቀትለወ ዲብ አካን። በስ፣ እሊ ጀራይም ዐቢ ቱ። እሊ ኩሉ ዲብ መሓክም ደውልየት እግል ልትረአ ቡ። እግል ልትረአ ለቀድር እቡ ጠሪቀት አወል ክጥወት ውላድለ ሙዕተቀሊን ኖሶም ሕድ እንዴ ጸብጠው እግል ልትሐረኮ ቦም። ወንሕና ኩለና ብሸሃዳት ወብልማዳ ወብልፍክራ ግራሆም እግል ንግበእ ብና። ደጊገት ምን ግራሆም አቅበልነ ምን ገብእ፣ ኹዝላን ጀዲድ ቱ እሊ። ኹዝላን ለአወል አይከፌ። በዲር ከዘልናሆም ዐብረ ስኒን ጡፉልቶም። ኢገአነ እግሎም ሐወነ እምበል ሸክ ያኒ። ዮም ዐለ አልአቀል ዲብ እለ ሓለት እለ ግራሆም እግል ንግበእ ብነ ለልብል ረአይ ብዬ፣ ወላሁ አዕለም። ተቅሪር እግል እለ ሓለት እለ የምክን ሕነ ከኤረትርይን፣ ክሱሰን ለሙተዐልሚን፣ ለሕቁቅይን፣ ተአኸርነ እግል ኒበል እንቀድር? መረ ተአኸርነ፣ መረ፣ መረ፣ መረ ተአኸርነ። ላኪን፣ ክመ ልትበህል፣ أن تأتي متأخرا خير من أن لا تأتي። ደንጎባመ ምን መጽእ፣ በጽሐካ ምን ገብእ፣ እተ ሀደፍከ በጽሐከ ምን ገብእ ኼር ቱ። ፈአዜመ ደንጎባመ መጽአ ምን ህሌነ፣ እንዴ ተሐረክነ እስክ ለሀደፍነ እግል ንብጻሕ እግል ንስዐ ብነ። ላኪን ዮም ለምዕል፣ ዲብ ቃዓት እንዴ ትገሴነ ወክእነ አዳም ጽቡጥ ዐለ፣ አዳም ክእነ ሀለ እንዴ ቤነ እብ አፉነ ኖስ ኖስነ ሐቆ ተሃጌነ ፋኢደት አለቡኒ። ለህግያነ እግል ልፍገር ቡ ምነ አካናት ለድቡእ ለኖስ ኖስነ ንትሃጌ እቡ። ኖስ ኖስነ እንታመ ኖስከ ዲብ ልብከ ትመጽእ ጸሌከ ማሞ ትትወጃዕ። ፈኖስ ኖስነ ተሃጌነ ምን ፋይደት አለቡኒ። እተን በጽሕ አለብናኒ። እግል ንትሐረክ ብነ ወደቅጥ ሲያሲ እግል ንዴ ዲብለ ንዛም ምነ አካናት ለዲቡ እንነብር ወደቅጥ ቃኑን እግል ኒዴ ዲቡ ብነ ምነ ምስለ ሙአሰሳት ደውልየት ናይ ሕቁቅ እንሳን ወመሓክም ደውልየት ምስለ እንዴ ቀረብነ እሊ መውዱዕ እሊ እግል ንሽቀ ዲቡ ዋጅብናቱ። እሊ ውላድ ሙዕተቀሊን ወእሰር ሙዕተቀሊን እብ አማን፣ እብ አማን ኢገብአነ እግሎም፣ ወዮም ህዬ ነሀመልነ ምን ገብእ፣ በርዱ ብዝያደ እንደ ነአምር እንገብእ እግሎም የሌናኒ። በዲር የምክን ዶል ዶል ሙምክን፣ መ ዐለ ግቲበል አስባብ ግተምጽእ ቀድር ወኩሉ ለአስባብ፣ ተብሪራት የማ ዐንደ መዕነ። ላኪን ዮም እለ አምዕል ቀደም ከበጥረ ለህቶም ንየት ቦም እግል ሊደው ለዋጅብ፣ ለደዓም ለዋጅብ ዮም እለ አምዕል ኢወዴካሁ እግሎም ምን ገብእ፣ ያኒ ፋኢደት አለቡኒ። ምን ክለ መታብዐትከ እክል ብጽሕ ሀለ እግል ኒበል እንቀድር። እዜ እንተ፣ ዎሮት ምነ ምታብዕ ምነ ዲብ ካርጅ ነብሮ ለህለው እንተ ወለአዳም አክተር ለመለፋት ዲብ ካርጅ ተሕረከት ለሐዘ ለሀለ። ምነ ዳክለን ዳክል ሐተ ለብዲቡ ዐድ ግፍልት ህሌት። ፈምን ክላል መታብዐትከ ሚ ብጽሕ ሀለ እግል ኒበል እንቀድር? እግለ መተንስያይ መምክን ሱረት ሽወየ ምን ተህይቡ፣ ሚ ብጽሕ ሀለ? አዜ ዲብ እሊ ወቅት እሊ፣ ሙምክን፣ ዮም አልሙዕተቀል ኤሪትሪ፣ ምን አንበተ፣ 8 ሰነት ወለ 9 ሰነት ዋድያም ህሌነ። ወእሊ፣ ያኒ፣ ተግይር ብዙሕ ወደ ዲበ መፋሂም ወአዳም ሕድ አጽበጠዩ። ወበርዱ ተውፊቅ ወደ አዳም ስሙ ባድል ዐለ፣ አዳም ስሙ መጽአ ወሲረቱ መጽአት ወሓለት ዕያሉ፣ ክቱብ ገብአ። ፈእሊ ተውሲቅ መውዱዕ አሳሲ ቱ። እግሉ እንዴ ነስአካቱ ዲበ መሓክም ደውልየት እግል ትትሐረክ ለትቀድር። ካልአይት ሓጀት በርዱ ኩሉ ለአዳም ቢገ ዐንዱ አልወዐይ ምን ልቡሉ እብ ትግረይት ይአምር እሊ። ማይ ምሽክለ። አይወ። አዌርነስ ልቡሉ እብ እንግሊዚ። ኩሉ ናስ ቢገ ዐንደ አልወዐይ ወልፈሀም። ፈእሊ ፈሀም እሊ ለሀለ እግሎም ኩሎም ምስል እግል ልትሐረኮ። እሊ ፈሀም በነይቱ ለነሻጥ ናይ ዮም አልሙዕተቀል በነዩ። ወለአዳም በርዱ፣ ያኒ፣ እለ አምዕል እለ አምዕል ደሚር እርኢ ሀላ። ፈአምዕል፣ አምዕል በስ እግል ትግባእ ክም ይአለባ ለለአክድ አዜ ነሻጥ ወሐረከት ጀዲደት አንበተት። ፈበደል ዮም አልሙዕተቀል ዮም፣ ነሻጥ ብዕድ ቀየረ፣ ነሻጥ ሕቁቂ። ወነሻጥ አልሕቁቂ ህወ እግል ልትሐረክ ቱ ዲብ አልከያናት አደውልየ። ወብታሊ እለ ፍክረት ሰኔት ተ ወፉርሰት ሰኔት ተ፣ አሳስ ሰኒ እግል ትግባእ ትቀድር እግለ ለመጽእ ሀላ ነሻጥ አው ለመጽእ ሀላ ሸካወ ዲብ መሓክም ደውልየት ልግባእ፣ ዲብ ሙነዘማት ሕቁቅ አልእንሳን ልግባእ፣ ዲብ ሜድየ ልግባእ፣ ኩለ እድንየ ልትአምሩ፣ ዲብ ሕኩማት ለድወል ለዲበ ህሌነ በርዱ፣ እንደ ቀረብና፣ እንተ ሕኩመት ክእነ ለትትዓመሉ ምስሉ ሌክ ንዛም ክእነ ዋዲ ሀላ፣ ወእንቲ፣ አዳም ዲብ ሐንተ ምድር እግል ልሸርብ ሰድ ህሌክ እግል ኒበላ እግል ንቅደር ብነ ለሕኩማት ለዲበ ህሌነ። ወረበና የዒን እሊ ሽቁል ብዙሕ ቱ፣ ኩሉ እሊ ለአትሐዝዮት፣ እሊ ተንሲቅ ለለአትሐዝዮት፣ ወእንሻአላህ እሊ ተንሲቅየት ሕቁቅ ልእንሳን ለዮም አልሙዕተቀል ለዐለት ህተ፣ እሊ ዶር እሊ ትወዴ ለልብል ተስፈ ብዬ እንሻአላህ። አክር መምክን፣ እግል መተንስየት ምግል ትበሎም ተሐዘ፣ ካሰተን፣ እተ ሕቁቅይን እንደ ረከዝከ ልግባእ ወላ እት ዮም እተ አውላድ ሙዕተቀሊን ከርሳለት፣ እግል ተሓልፍ፣ ኡስታዝ አሕመድ ፋይድ፣ ትፈደል። ንየት ለቡ እግል ልሽቄ ቀድር። ወንየት ለቡ ምስል ብዕዳም እግል ልሽቄ ቀድር፣ ወንየት ለቡ እግል ለአምር እግል ለአምር ቀድር፣ ወንየት ለቡ እግል ለአትአምር ቀድር። ኩሉ ሺ ንየት ሰበት ገብአ፣ ንየት ሰኔት እንዴ ወዴና፣ ኩለነ ምስል ሕድ እንዴ ጸበጥና፣ እሊ መለፍ እሊ አካኑ እግል ነአብጽሑ ብና። ፈአብሽርኩም፣ እተ ለህሌኩሙ ሕድ ጽበጦ፣ ወእለ ተንሲቅየት ሕቁቅ አልእንሳን ስደዋ። ወእዴኩም ምደዶ እግላ፣ ሙምኪን ፈንጎሕ ቀዳየ ደውልየ እግል ትርፈዕ እግልነ ትቀድር፣ ወብሙጅብ አልቀዳየ ደውልየ ለንዛም ዛውየት ልትሐሸር፣ ወሙምኪን ሐቆሁ ለነሐዝዩ ህሌነ እግል ንርከብ ምኑ እንቀድር ለልብል አመል ብዬ። ፈአብሽርኩም ወንየት ሰኔት ውደው ወተአኸርነ ኢቲበሎኒ ዮም እለ አምዕል እት እዴከ ለህሌት ውዴ። ለሕሩክ ለሀለ ጀሰድከ እግሉ ስዴ። አዜ ለተንሲቅየት ሕቁቅ ልእንሳን ትትሐረክ ህሌት። ቅነጽ ምስላ። ስደዮም። በጽሐው ምን ገብእ በጽሐው፣ ኢበጽሐው ምን ገብእ በርዱ ህቶም ለበጽሐወ ዲበ እንደ በኔከ ካልእ ዶል ተትሐረክ። አብሽርኩም፣ ሽድ ሔልኩም፣ ወፈንጎሕ እግል ልሒስ ምን ዮም ያኒ። ሽክረን ኡስታዝ አሕመድ መሐመድ ኑር ፋይድ፣ ነሐምደከ በለሀብከነ ተውዴሕ፣ ካሰተን እተ ይምክን እለ መሰለት እለ መሰለት ሽወየ አዳም ብዙሕ እግል ልፍሀመ ለቡቱ፣ ወሕነ አክተር ሙተደርሪን ሕነ ከእሊ ሙጅተመዕነ ዲብ እለ መሰለት እለ፣ ፈኢንሻአላህ ረቢ ሰዴኩም ወረቢ ሰዴነ ምስል ንትበገስ። ሽክረን ኡስታዝ አሕመድ መሐመድ ኑር ፋይድ፣ ነሐምደከ ስሜት ኩሎም መተንስየት ክል ሰእዮብ። ሽክረን። የዝረት እንቲ ዐጀ ካብረት ወሳብረት፣ ሻከት እንቲ ለቃዝረት፣ እኪ ልብል ዲብ ሐረት፣ ደላም እኪ ልትወለድ። ሻምኪ ከርስ አልባብና ወማደዳ፣ ዐጀ ቃሊ ተመና፣ ኤማን ዲብ ክትወተዳ፣ ኤማን ዲብ ክትወተዳ። የዝረት እንቲ ዐጀ ካብረት ወሳብረት፣ ሻከት እንቲ ለቃዝረት፣ እኪ ልብል ዲብ ሐረት፣ ደላም እኪ ልትወለድ። ሻኪ ከርስ አልባብና ወማደዳ፣ ዐጀ ቃሊ ተመና፣ ኤማን ዲብ ክትዋተዳ፣ ኤማን ዲብ ክትዋተዳ። ምን ኪለ ትወለዳ፣ አልባብ ገቢል አብረዳ፣ ታክያት ገባ ወሕጌ ምንኪ ምን ወለዳ። ምን ተዐነቀ እግልኪ ውላድ ሳሌሕ እብረዳ፣ ኢነውነዩ ምን ገበዩ ለሞት ምን መተረዳ። ዐጄታ በታያ ዛይደት ወዐጄታ በታያ አሽራክ ለበ ወአይደት። ዐጄታ በታያ ዛይደት ወዐጄታ በታያ አሽራክ በልሒት ወአይደት። እንቲ ለትወልዱ በዐል ኤማን ወሰብር፣ ጠረኒ ልትገልደ ዳግም ገቢኦ ደብር። ጸጋይ እንቲ ትወሊዱ ምን ድዕረትኪ ለበርብር፣ ዓጥል ትትፈከሪ ቅጣፍ ወባዊ ሰብር። ዓልም ብኪ ዐጀ ቃውል ሐብር፣ መንቱ እምበሌኪ ለብ ሕሽመቱ ለነብር። ደላ ምንኪ ልትወለድ። ሻኪ ከርስ አልባብና ወማደዳ፣ ሐጄ ቃሊ ተመና፣ ኤማን ዲብ ክትዋተታ፣ ኤማን ዲብ ክትዋተታ። ምንኪ ለትወለዳ፣ አልባብ ገቢል አብረዳ፣ ታክያት ገባ ወሕጌ ምንኪ ምን ወለዳ። ምን ተዐነቀ እግልኪ ውላድ ሳሌሕ እብረዳ፣ ኢነውነዩ ምን ገበዩ ለሞት ምን መተረዳ። ዐጂታ ፈታያ ወሳይደት ወዐጂታ ባያ አሽዋቅ ለበ ወአይደት። ዐጂታ ፈታያ ወሳይደት ወዐጂታ ብልቀባያ አሽዋቅ በልዒት ወአይደት። እንቲ ለትወልዱ በዐል ኤማን ወሰብር፣ ጸረኒ ልትገልደ ጋድም ገቢእ ወደብር። ጸጋይ እንቲ ትወልዱ ምን ድዕረትኪ ለበርብር፣ ዓጥር ትትፈከሪ ቅጣፍ ወባዊ ሰብር። ዓልም ብኪ ዐጄ ቃውል ሐብር፣ መንቱ እምበሌኪ ለብ ሕሽመቱ ለነብር። ዛይደት እንቲ ወካብረት ዐጄ ጉምቦ ማሼላ፣ ህያብ እንቲ ወአማነት ባህላ ኢኮን ወቤላ፣ ዐጄ ብሩድ ሸማላ ኑረት እንቲ ለፍጌራ፣ ዐጂታ ፈታያ ወዛይደት ወዐጂታ ለባያ አሽዋክ ለብዕ ወአይደት። ንኡሽ ልግበእ ወዐቢ እብ ስሜትኪ ልትሰሜ፣ ንኡሽ ልግበእ ወዐቢ እብ ስሜትኪ ልትሰሜ፣ ዶል ዘማቴ ወማእከይ እግል ዓፊቲ ልትጋሜ። ዐጂታ ፈታያ ወዛይደት ወዐጂታ ለባያ አሽዋክ ለብዕ ወአይደት። ዐጂታ ፈታያ ወዛይደት። ሀይታም መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። መነዘመት ዓፍየት እዲነ ጠለብ ኤረትርይን ሰብ ምህነት ዓፍየት በሊስ ሀበት። እተ ሐልፈ ወሬሕ የናይር ናይ እለ ሰነት ጎነ፣ እት ልጁእ ለነብሮ ኤረትርይን ሰብ ምህነት ዓፍየት ለመነዘመት እት ኤረትርያ ፍዲት ኮቫክስ እግል ትትሀየብ ጅህድ እግል ትውዴ ወዲብ መሳክል ለነብሮ ኤረትርይን ላጅኢን እህትማም እግል ልትሀየቦ ጠለብ ቅዱማም ክም ዐለው ልትአመር። ለበሊስ ለለአከ ሙዲር መነዘመት ዓፍየት እዲነ ዶክቶር ቴድሮስ አድሐኖም፣ ለኤረትርይን ሰብ ምህነት ዓፍየት ለነሰአወ መባደረት እንደ ሐመዳ፣ ለመነዘመት ኤረትርያ ምን በርናምጅ ኮቫክስ እግል ትትነፈዕ ዲበ ከሶም ጀሃት ክል ዶል ጠለብ ምንመ ቀደመት፣ እስክ እለ በሊስ ኢጃቢ ክም ኢተሀየበት አከደ። መትነፍዖት በርናምጅ ኮቫክስ እብ ምራድ ናይ አይ ደውለት ሰበት ቱ፣ ለዲብ ኤረትርያ ለሀለ ሕክም ምን መነዘመት ዓፍየት እዲነ ለትቀደመ እቱ ጠለብ እስክ እዜ ክም ትጋረፈዩ ዶክቶር ቴድሮስ አትዐገበ። ኤረትርያ ፍዲት ሐቆ ጠልበት፣ እት በርናምጅ ኮቫክስ እብ አውለውየት እግል ትትመም ለህሌት እለ ካፍየት ፍዲት ኮቪድ 19 ክምተ እንደ ሐበረ ሙዲር ዓፍየት እዲነ፣ ለበርናምጅ ለልትነፈዐ እቡ ድወል ናይ ረዪም ወቅሩብ መቅደረት እርኩበን ክም ሀላ አፍሀመ። ኤረትርያ እበ ሓክም እተ ለሀለ ሐሽም ሸዕብየት እስክ እለ ምን ለገብአ ለገብአ ፍዲት ኮቪድ 19 ማንዐት ሰበት ህሌት፣ ክል ዶል እት ትሻቀል መነዘመት ዓፍየት እዲነ እት ወሬሕ ማዮ ሕብርት ዐለት። ለመነዘመት ዓለምየት እተ መደት ለሀ ለአፍገረቱ ሸሬሕ፣ እብ ሰበብ ሕዳን ፍዲት ወሐዋኒት እዳረት ዓፍየት አስሐበቦት ናይለ ቫይረስ እት ብዝሓት ድወል አፍሪቅያ ለእንተሽር ክም ሀላ እንዴ አትፋቀደት፣ ለእስክ እዜ ምን ፍዲት ሕሩም ለሀለ ሸዐብ ኤረትርያ ክም ሻቀለያ አትፋቀደት። ሐሽም ሸዕብየት ለገበት ትግበእ ፍዲት እግል ኢትትሀየብ ማንዐት ሌሌት ኤረትርያ፣ ዝያድ ብዕድ ሕኩማት ወመአሰሳት እዲነ እት መዳፍዐት ናይለ ሕማም ለትዓወታ ክም ህላያ ነፍሱ ክም ቃሽሽ ክም ዐለ፣ ለዲብ እርድ ለህሌት ሓለት ላኪን፣ ዐክስ ናይለ ሐሽም ሸዕብየት ለልብለ ክምተ ልትሀደግ። ብዝሐ ናይለ እብ ኮቪድ 19 ለትጸበጠው ወለሞተው ዝያድ ሐሽም ሸዕብየት ለነሽሮም ክምቱ፣ ውዛረት ዓፍየት ምነ ለመልጨት ሐብሬ ተአፍህም። ሐሽም ሸዕብየት፣ ለዲብ ኩለ እዲነ እግል ተህየብ ቅርርት ለህሌት ፍዲት ኮቪድ 19 እግል ለአድምን ለአንበተ እብ ኮቫክስ ለልትአመር በርናምጅ ዓፍየት እዲነ ለኢትከበተት ምን ድወል አፍሪቅያ ህተ ሌጠ ክምተ ልትአመር። መርከዝ መራቀበት ወመዳፈዐት ለለዐዴ አምራድ አፍሪቅያ በህለት ሲዲሲ፣ ኤረትርያ ምን በርናምጅ ኮቫክስ እግል ትትነፈዕ ክል ዶል ጠለብ ምነ ቀደመተ ክም ጸንሐ፣ ሸዕብየት ላኪን እሊ ጠለብ እሊ ክም ኢትከበተቱ ልትአመር። መነዘመት ሳሕል ዐለምያ፣ መደረት ኮቪድ 19 አስክ ደነግብ ሰነት 2022 እግል ተአተላሌ ክምተ እንዴ ትሸሬሕ፣ ሸዕብየት ለገብአት ትግበእ ፍዲት እት ኤረትርያ እግል ኢትትሀየብ ማኔዕ ለህሌት እቡ ሰበብ፣ እግል ሸዐብ ኤረትርያ እብ ሐርብ ወአምራድ እግል ተአፍንዩ ብግስት ክም ህሌት ለልአክድ ቱ። መዛሀራት ሱዳን ሐቆለ ፍርድት ለዐለት ሓለት ጠዋሪ አክተማት፣ ዝያድ ልተላሌ ክም ሀላ ወዲብ ዮም 6 ዩንዮ እት እምዱርማን ለዐለት መዛሀረት ዲብሃ፣ አንፋር አምን ውሮት ምን ሙተዛህሪን እብ ርሳስ ክም ቀትለው ተአመረ። ሕኩመት እንትቃልየት ሱዳን፣ ለእግል መደት ሰብዕ ወሬሕ ፋርደተ ለዐለት ሓለት ጠዋሪ ምን አብጠረት እስክ እላ፣ ክልኦት ሙተዛሂሪን ቅቱላም ክም ህለው እንዴ አሸረት ልጅነት መርከዝየት አልአጥባእ ሱዳን፣ ለምን ኦክቶበር ሰነት 2021 ልተላሌ ለህለ መዛሀራት ሸዐብ ዲቡ፣ እስክ እላ 100 ነፈር ቅቱላም ክም ህለው አከደት። ጀነራል ዐብደልፈታሕ አልቡርሃን፣ ቀደም ሰብዕ ወሬሕ ዲብ ሕኩመት ሽራከት መደኒን ወዐሳክር እንቅላብ ዐስከሪ ሐቆለ ወደ፣ ሓለት አምን ሱዳን እግል ትትሐሰን ዲበ ሐልፈ ወሬሕ አብሪል ገለድ አቲ ክም ዐለ ወቀደም ሳምን ሓለት ጠዋሪ እንዴ ረፍዐ፣ ብዝሓም ስያሲን ምን ስጅን ክም አፍገረ ልትአመር። እሊ ኩሉ እስልሓት እት ገብእ ላኪን፣ ብዝሓም ቅዋት ስያሰት እሊ ገብእ ለሀላ ተሕሲናት ክም ኢትከበተው፣ አስክ ሕኩመት መደንየት ትትአሰስ፣ ሸዐብ መዛሀራቱ እግል ለአተላሌ ተውዕየት ወዱ ክም ህለው ልትሀደግ። ሐቆ ንዛም አልበሺር ለትአሰሰት ሕኩመት መትዐደይት ዐሳክር ወመደንይን፣ ሐቆለ ልተላሌ ለዐለ አከይ መቅሬሕ ዮም 25 ኦክቶበር ሰነት 2021፣ ካልእ ዶል እንቅላብ ክም ገብአ፣ ወለ እብ ጀነራል ዐብደልፈታሕ አልቡርሃን ትትቀወድ ለህሌት ዐስከርየት ስልጠት እግል ትምለክ ከድም ክም ህሌት ዐገብ ቀርብ ተ። ሐቆለ ምን ሐዲስ ለገብአ እንቅላብ ዐስከሪ ሱዳንይን፣ እት ሸዋሬዕ እንዴ ፈግረው ድድለ እንቅላብ መዛሀራት ወዱ ወእብ ዲሞቅራጥየት ጣልቦ ክም ህለው፣ ወለ እንቅላብ ቀውዶ ለህለው እት መሕከመት እግል ልትቀደሞ እት ልብሎ፣ ሙተዛሂሪን እብ ዐሳክር ገብእ ለህላ ተሕሲናት ዲቡ ተእሲር እግል ኢሊደው ልትፈረህ ሀላ። ረኢስ ምጅልስ እትሓድ አውሮበ እት እጅትማዕ ምጅልስ አምን ሩስያ፣ እግለ እት ገበይ ዐቦት ለልትረከበ ድቡራት ድወል እት መዔሸተን እብ ሚሳይል ተአስፋርህ ህሌት ለትብል ዐገብ ክም ቀደመ፣ ወኪል ሩስያ ምን እጅትማዕ ክም ፈግረ ተአመረ። ረኢስ ምጅልስ እትሓድ አውሮበ ቻርለስ ሚሸል፣ ሩስያ እብ ዓኒ ምሽክለት መጃዓት ዐለምና እግል ትትኬለም ከድም ክም ህሌት ሸርሐ። ወኪል ሩስያ እት ምጅልስ አምን እላ ሸክወት እላ አማን ኢኮን እንዴ ቤለ ሐቆለ ዓረዳ፣ እንዴ ሐርቀ ምነ እጅትማዕ ኖሱ ክም ፈግረ ተአመረ። ሩስያ እት ሚናት ኦክራንያ ለዐለ ሚልዮናት ጠን መዋድ ቅዛእ ካርዐት ክም ህሌት እንዴ ሸኬ፣ ርኢስ ምጅልስ እትሓድ አውሮበ ለዲብ ረአስ ኦክራንያ ወድዩ ለህሌት ወራር እቡ ደክል ሐርስ ኦክራንያ አርድ አልሓይጥ ዛብጥ ክም ሀላ ሐበረ። ወኪል ሩስያ እት ምጅልስ አምን እግል ሰሐፊይን እተ ሀበዩ ሸሬሕ፣ እብ ርኢስ ምጅልስ እትሓድ አውሮበ እት ረአስ ሩስያ ለቀርበ አትካፍኦት ክምቱ እንዴ አሸረ፣ ድወል ቀርብ እት ፍንጌ እት ተጠውር ለህለየ ድወል ወደውለት ሩስያ ገብእ ለሀለ ዕላቃት እግል ለአክያ ከድመ ክም ህለየ ሐበረ። እተ ሐልፈት ሳምን ርኢስ ፑቲን፣ እግል ናይ እለ መርሐለት አሚን ዓም እትሓድ አፍሪቅያ ርኢስ ሰኔጋል ማኪ ሳልን ወአሚን ዓም መፈወድ እትሓድ አፍሪቅያ ሙሰ ፈኪ እንዴ አምሐበረ፣ እብ ሰበብላ ሩስያ ሰበብ መጃአት አፍሪቃ ጋብአት ህሌት እንዴ ትበህለ፣ እብ ድወል ቀርብ ልትነሸር ለሀለ ደዓያት እቱ ተውዴሕ ሃይብ ክም ዐለ ልትአመር። ዴሽ ሩስያ፣ 20 ምን ምእት ምን አርድ ኦክራንያ ጻብጥ ክም ሀላ እተ ልትሀደግ እቱ ለሀለ ወቅት፣ መራክብ ሐርብ ሩስያ ለበዝሐ ክፋል በሐር ጸላም ካርዓት ክም ህለያ፣ ወለ እብ ሚናት ኦክራንያ ለትገብእ ሐረከት ለአናቅፍ ክም ሀላ እንዴ ልትሐበር ጻንሕ ቱ። ሩስየ ላኪን፣ ምን ሚናት ኡክራንያ እስክ ሚናታ ወሐቆ እስክ አፍሪቅያ ለገይስ መዋድ ቅዛእ ወብዕድ፣ እብ ሰበብላ እት ጸላም በሐር ድፉን ለሀላ መፈጀራት ወእብ ሰበብ መኔዕ እቅትሳድ ድወል ቀርብ እት ረአስ ሩስያ ክሩዕ ክም ሀላ ተአትዐግብ። ሩስያ፣ ፍሩድ እተ ለሀለ መኔዕ እቅትሳድ ምን ልትረፈዕ ምነ፣ ወራታት ሚናት ኡክራንያ ክም ኢተአናቅፍቱ ልትሃጌ። አሚን ዓም እትሓድ አፍሪቅያ ርኢስ ማኪ ሳል፣ ምስል ርኢስ ፑቲን እንዴ አምሐበረ እተ ሀበዩ ሸሬሕ፣ እት ረአስ ሩስያ ፍሩድ ለሀለ መኔዕ ምን ልትረፈዕ፣ ለእስክ አፍሪቅያ ለገይስ እክል እግል ልትከረዕ ክም ኢኮን፣ ፑቲን ገለድ ክም አተ እሉ ሐበረ። ለአርበዕ ወሬሕ እድዉር ለሀላ ሐርብ ሩስያ ወኦክራንያ፣ ወህቱ ሰብበ ለሀለ መጃዓት ድወል አፍሪቅያ ዝያድ ለገብአ ድወል መደረት ዕሪት እበን ክም ህሌት ልትአመር። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን።